When do you get up? ຄຸນຕື່ນกี่ໂມງ? ແທັບເລັດຂຽນນີ້ວ່າ I get up at 7:48 a.m. ເຮົາກໍມາຂຽນຖອດໃຈຄວາມໃຫ້ເປັນຄວາມໝາຍງ່າຍໆວ່າ ແທັບເລັດ gets ຢ່າລືມເຕີມ s ຕົງນີ້ນະຄັບ gets up at 7:48 a.m. ນະ ຫຼືໃຄຕອບຫົກກໍຫົກໄປນະ. ອັນສຸດທ້າຍ ອະດີດ ອັນນີ້ມີຮູບແບບອະດີດຢູ່ປະໂຫຍກດຽວນະຄັບ. How did you come here? ຄຸນມາທີ່ຢ່າງໄລລະ? ອັນນີ້ແທັບເລັດບອກວ່າ I came here by motorcycle. ອັນນີ້ຖ້າໃຄຈະໃຊ້ by car ບາງທີເຂົາມາດ້ວຍລົດຍົນ ກໍໃຊ້ແບບນີ້. Tab came here by car. Tab came here by motorcycle ຫຼື motorbike. ອ້າວ ຖ້າໃຄຍັງໄມ່ໄດ້ ຂຽນແຊກໄປເລີຍ ຂຽນແບບນີ້ແຊກໄປໃນບັນທັດນີ້. Did you understand? I get it. ເກັດແລ້ວ ມີຄົນເກັດຄົນແລ້ວ ຖືວ່າເກັດແລ້ວນະ. ອ້າວ ຕອນນີ້